ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ସଭେ ଭଲରେ ଥିବେ। ଆଉ ଏଇଟା ଦେଖୁନ୍, ନାପକେଲିର ଆଏ। ନାପକେଲିର ଭିଡିଓ ମାନେ ସବୁ ଥିଲା, ଟିକେ ଟିକେ କରି ଭିଡିଓ ମାନେ ଥିଲା, ମୁଇଁ ଏଇଟା ଦେଇନଥିଲି। ମାନେ ଘରେ କୁନୁଆ ମାନେ ଥିଲେ ତ, ହେଥିର୍ଲାଗି ଭିଡିଓ ମାନେ ଛାଡ଼ି ନା ପାରୁଥାଇ। ଆଉ ଦେଖୁନ୍, ଏଇଟା ନାପକେଲି ଆସିଥିଲୁ ଆମେ ଦେଖି, ଯେନ୍ତା କି ଆମର୍ ଅମାପାଲିକେ। ଆଉ ବହୁତ ବେଲ୍ ତକ୍ ଆମେ ରହେଲୁ, ଲେକିନ୍ ମାନେ ରାତି ହେଇଗଲା, ଆଉ ନା ଦେଖିପାରିଲୁ କିଛି କରବାରଟା। ମାନେ ଆମେ 3, 3:30କେ ପଲେଇ ଆଇଲୁନ, କରବେ ବୋଲିକିରି ସଭେ କହେଲେ, ହେନ୍ତା ବେଲକେ କରସନ୍ ବୋଲିକି ପଲେଇ ଆସିଥିଲୁନ, ଲେକିନ୍ ନା କରି ପୁରା 8, 8:30, 9 ପାଖାପାଖିରେ କରିଛନ୍। ହେଥିଲାଗି ଆମେ ଦେଖି ନା ପାରିଲୁ, ପଲେଇ ଆଇଲୁ। ଆଉ ଦେଖୁନ୍, ଇନୁ ବହୁତ ଜମିଥିଲେ। ଏଇଟା ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେ, ଏଇଟା ମନୀଷର, ସରି, ମାନସୀ ଆଉ ରାକେଶର ତାଙ୍କର ଝିଅ ଆନ୍ ଇଟା। ମୁଇଁ ହେନୁ ତାଙ୍କୁ ଭେଟଲି, ଆଉ ମତେ ବହୁତ ଖୁସି ଲାଗଲା, ସେ ତାଙ୍କ ନିନି ସାଙ୍ଗେ କଥା ହେଲି। ଆଉ ଏଇଟା ତାଙ୍କ ମାନସୀର ଦେଖୁନ୍, ଏଇଟା ନା ତାଙ୍କର ମା ଆନ୍, ତାଙ୍କର ସାଙ୍ଗେ ବି କଥା ହେଲି, ଟିକେ ଭିଡିଓ ବନେଇଦେଲି। ଯାହା ହଉ, ମତେ ବହୁତ ଖୁସି ଲାଗଲା ତାଙ୍କ ସାଙ୍ଗେ ଭେଟ ହେଇକିରି। ଆଉ ଏଇଟା ଦେଖୁନ୍, ନାପକେଲିଟା ଆରମ୍ଭ ହେବା ହେବା କହୁଛନ୍, ଆମେ ହେତ୍କି ବେଲେ ତ ପୁରା ଅନ୍ଧାର ହେଇଯାଇଥିଲାନ, ଫେର୍ ବି ଟାକିଥିଲୁ। ଆଉ ଏ ଭିଡିଓ ମାନେ ଟିକେ ଟିକେ ଥିଲା, ମୁଇଁ ନାଇଁ ଦେଇ ପାରୁଥାଇ। ଆଉ ଏଇଟା ଆଏଜ୍ ଦଉଛେ ଭିଡିଓ, ଆପଣମାନେ କିଛି ମାଇଣ୍ଡ ନା କରବେ, ବହୁତ ଦିନ ପରେ ଏଇଟା ଭିଡିଓ ମାନେ ଛାଡୁଛେ ମୁଇଁ। ଆଣ୍ଡ ଦେଖୁନ୍, ଇ ଛୁଆଟା ବହୁତ, ମାନେ ଗୀତ ବି ଚାଲୁଥିଲା, ବାଜୁଥିଲା, ବେଲେ କପିରାଇଟ୍ ଲାଗିଯିବା ବୋଲି ମୁଇଁ ଗୀତଟାକେ ମ୍ୟୁଟ୍ କରିଦେଲି। ଆଉ ଦେଖୁନ୍, ଏତ୍କି ରାତି ହେଇଗଲାନ, ଫେର୍ ବି 7 ବାଜିଗଲାନ। ଆଉ ଇନୁ ପାଖେ ଆଉ ଦେଖି ନା ପାରିଲୁ। ଇନୁ ପାଖେ ଫେର୍ ଅଙ୍କିତ ରାଜର ଗୋଟେ ପ୍ରୋଗ୍ରାମ ଥିଲା, ହେଥିଲାଗି ଇନକେ ଦେଖବାର୍ ଲାଗି ପଲେଇ ଆଇଲୁ। ଆଉ ଏଇଟା ଦେଖୁନ୍, ଗୋପୀ ମାନେ ଯାଉଥିଲେ, ଟିକେ ଟିକେ ଭିଡିଓ ମାନେ ବନେଇ ଦେଇଛେ ମୁଇଁ। ଆଉ ସେନୁ ହେ ବନ୍ଧେ ଫେର୍ କରାହେଲା ଦେଖୁନ୍। ଆଉ ହେନା ତ ନାପକେଲି ସରଲା, ଏଇଟା କାଣା କହେସନ୍ ଯେ ମୁଇଁ ସୋର୍ ପାସରି। ଏଇଟା ତାର୍ ଆର ଦିନର ଭିଡିଓ ଏ, ଯେନ୍ତା କି ଶ୍ରୀକୃଷ୍ଣ ଆଉ ରାଧାଙ୍କୁ ଇନୁ ପାଏନ୍ ଥି ବୁଲାସନ୍। କାଏଁ ପାଏନ୍ ମନା ବନ୍ଧ କି କାଏଁ ବନ୍ଧ ଯେ ମୋର୍ ହେତେ ମନେ ନାଇନ। ଆମେ ଇଆଡ଼େ ଟିକେ ନାଇଁ ରହୁ କିନି, ଆମେ ମଥୁରା ନଗରୀର ଆଉଁ, ସେନୁ ଆମେ ରହେସୁଁ। ହେଥିର୍ଲାଗି ଆମର୍ଟା ଜାନସୁଁ, ଏଇଟା ଟିକେ ନାଇଁ ଜାନୁ ହେତ୍କିରି। ଇନକେ ଆସିଥିଲି ବୁଲି ବେଲେ ଦେଖିଲି ଭଗବାନଙ୍କୁ ନଉଥାନ୍ ପାଣିରେ, ମାନେ ଏନ୍ତା ଡଙ୍ଗାରେ ବୁଲଉଥାନ୍ ତାଙ୍କୁ, ସେଟା ଟିକେ ଭିଡିଓ ଟିକେ କରିଦେଲି। ମାନେ ଏଇ ଜିନିଷ ଗୁଡ଼ା ଆମେ ନା ଦେଖିଥାଇ, ହେଥିଲାଗି ଟିକେ ଟିକେ କରିକିରି ଦେଖିକିରି ଭିଡିଓ ମାନେ ଟିକେ ଟିକେ ବନେଇଦେଲି। ତାପରେ ଏନୁ ବହୁତ ଭିଡ଼ ଥିଲେ, ବହୁତ ଭିଡ଼ ଥିଲେ, ଅତିରୁ ଅତି ଭିଡ଼ ଥିଲେ ତାଙ୍କ ମହାପ୍ରଭୁଙ୍କୁ ଦେଖବାର୍ ଲାଗି। ହେଥିର୍ ଲାଗି ଆମେ ଟିକେ ଏନୁ ଦେଖଲୁ, ଟିକେ ଟାକଲୁ, ତାପରେ ଟିକେ ସବୁଆଡ଼େ ବୁଲା କିନ୍ଦ୍ରା କରିଦେଲୁ। ତାରପରେ ଇନୁ, ତାପରେ ଆମେ ପଲେଇ ଯିମୁ। ଆଉ ଇ ଜିନିଷ ଗୁଡ଼ା ଦେଖି ନା ହୁଏ ସବୁବେଲେ। ଆଉ ଇନୁ ଦେଖୁନ୍, ଇନା କାଣା କରୁଛନ୍ ଯେ ମୁଇଁ ନା ଜାନି, ଗଛ ଉପରେ ବସିଛନ୍ ଶ୍ରୀକୃଷ୍ଣ, କାଣା କରୁଛନ୍ ଯେ କହି ନା ପାରେ। ଇ ଭିଡିଓ ମାନେ ସବୁ ଥିଲା, ଏଟା ଗୋପୀ ମାନେ ଦେଖୁନ୍ ଅଛନ୍, ଭିଡିଓ ମାନେ ଟିକେ ଥିଲା ବୋଲି ଏଟା ମୁଇଁ ସବୁ ଏଡ୍ କରିଦେଇଛେ ଟିକେ ଟିକେ ଭିଡିଓ ମାନେ। ତାପରେ ଆପଣମାନଙ୍କୁ ଯଦି ମୋ ଭିଡିଓ ମାନେ ଭଲ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଭଲ ଲାଗ୍ସି ଭିଡିଓ ମାନେ ଦେଖୁନ୍। ଆଉ ଦେଖୁନ୍, ଛୋଟ ଛୋଟ ଛୁଆମାନେ ଏତ୍କି ପାଠ କରିକି କରବାରଟା ବହୁତ ବଡ଼ ଜିନିଷ ଏ। ଧନୁଯାତ୍ରା ଆମର ବରଗଡ଼ରେ ବର୍ଷକୁ ଥରେ ହେସି ଧନୁଯାତ୍ରା, ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା। ଆଉ ହେସି ଦେଖୁନ୍। ଶ୍ରୀକୃଷ୍ଣ ବଳରାମକୁ ଧରିକି ଆସୁଛନ୍ ରଥରେ ଦେଖୁନ୍। ତାପରେ ଏଇଟା ହଉଛି ଆମର ମଥୁରା ନଗରୀ ଆଏ। ମଥୁରା ନଗରୀ ମାନେ ଆମର ପଡ଼ାର ଇନୁ କରାହଉଛି। ଇନୁ ମାନେ ମଥୁରା ନଗରୀକୁ ଆଣିବେ, ଆସିବେ। ଇନକେ ବି ମୁଇଁ ଦେଖି ଆସିଥିଲି, ମାନେ ସିଆଡ଼ୁ ଆସିକିରି ଇନୁ ଅଟକି ଦେଇଥିଲି। ଇନୁ ଅଟକିକିରି ଇନୁ ବସିକିରି ଦେଖଲୁ ସବୁ। ତାରପରେ ମଥୁରା ନଗରଟା ଆମର୍ ପଡ଼ାରେ ହେଇଥିଲା। ଆଉ ଇନୁ ବହୁତ ଲୋକ୍ ଜମିଥିଲେ। ଆଉ ଇନୁ ଆମେ ବି ବସିକି ଦେଖୁଥିଲୁ ମହାପ୍ରଭୁଙ୍କୁ, ପୁରା ପାଖରୁ ହିଁ ଦେଖଲୁ ଆମେମାନେ। ତାପରେ ଇନୁ ଆସିକି ମହାପ୍ରଭୁକୁ ଧରିକି ଆସି ତାଙ୍କର ଗୋଡ଼ ଧୁଇଲେ। ତାପରେ ଇନୁ କାଣା ଗୁଟେ କହେସନ୍। ତାପରେ ଇନୁ ବହୁତ ବଢ଼ିଆ ହେଲା। ତାପରେ ମହାପ୍ରଭୁଙ୍କୁ ସଭେ ଗୋଡ଼ ଧୁଇଲେ। ଆଉ ଏଇଟା ଆମର୍ ଘର୍ ପାଖାପାଖି ହେସି ଇନୁ। ବେଲେ ଇନୁ ଆସିକି ଆମେ ଦେଖିପାରିଲୁ ଭଲସେ, ମହାପ୍ରଭୁଙ୍କର ଦର୍ଶନ ବି କରିପାରିଲୁ। ତାରପରେ ଇନୁ ତାଙ୍କର ଗେଟଅପ୍ ସବୁ କାଢ଼ି ଦେସନ୍, ମହାପ୍ରଭୁ ଭିତରକେ ମନ୍ଦିରକେ ନେଇକି ତାଙ୍କୁ ସବୁ ମାନେ ତାଙ୍କ ଗେଟଅପ୍ ଯେତ୍କି ଅଛି କାଢ଼ିକି ତାପରେ ଇନୁ ତାଙ୍କୁ ଖାନା ପିନା କରିକି ଘରକେ ନେଇଯାଏସନ୍। ତାରପରେ ଏଇଟା ଭିତରକେ ନେଇକି ତାଙ୍କର ସବୁ ମାନେ ତାଙ୍କର ଯୋଉ ପିନ୍ଧା ଓଢ଼ା ସବୁ କରିଥିବେ ନା, ତାଙ୍କୁ ସବୁ କାଢ଼ି ଦେସନ୍, ଗେଟଅପ୍ ସବୁ ଖୋଲି ଦେସନ୍। ତାପରେ ଘରକେ ଖାନା ପିନା କରିକି ତାଙ୍କ ଘରକୁ ନେଇଯାଏସନ୍। ଏଇଟା ସକାଳ, ତା ଆର ଦିନ ସକାଳ ଭିଡ଼ିଓ ଏ। ସବ୍ ପଲେଇ ଗଲେ। ବଡି ମାନେ ଟିକେ ସାଇଡ୍ ହ। ତାରପରେ ଏଇଟା କଂସର, ମାନେ କଂସର ଦରବାର ଆନ୍, ଇନୁକେ ଆସିଥିଲୁ ଟିକେ ଦେଖବାର୍ ଲାଗି। ତାରପରେ ଇନୁ ଦେଖଲେ ତ ଆପଣମାନେ, ଶ୍ରୀକୃଷ୍ଣ ବଳରାମକୁ ଦେଖବାର୍ ଲାଗି କେତେ ଭିଡ଼, ଭଗବାନଙ୍କୁ ଦର୍ଶନ କରବାର୍ ଲାଗି କେତେ ଭିଡ଼ ଥିଲେ। ମଥୁରା ନଗରକୁ ଆସିଥିଲେ ଯେହେତୁ ତାଙ୍କୁ ବହୁତ ମାନେ ସମ୍ମାନ ଅନୁସାରେ ତାଙ୍କୁ ଭିତରକୁ ନିଆ ହେଇକି ତାଙ୍କୁ ବହୁତ କିଛି କରାଗଲା। ତାପରେ ଏଇଟା କପିରାଇଟ୍ ଲାଗିଯିବା ବୋଲି, ବହୁତ ମ୍ୟୁଜିକ୍ ଗାନା ଥିଲା, ହେଥିଲାଗି କପିରାଇଟ୍ ଲାଗିଯିବା ବୋଲି ମୁଇଁ ଇନୁ କିଛି ମାନେ ମ୍ୟୁଟ୍ କରିଦେଲି। କଂସସ୍ୟ ଆଉ ଦେଖୁନ୍, ଦରବାରରେ ଏଇଟା ଦେଖାଯାଉଛି। ଅଗ୍ରଗଣଃ ଦେଖୁନ୍ ମଲ୍ଲଃ ନାମୋऽହଂ ଚାରୁଣଃ। ମହାରାଜଃ ୟାବତ୍ ଚାରୁଣମଲ୍ଲଃ ଜୀବିତଃ ଅସ୍ତି ତାବତ୍ ଭୟଂ ନାସ୍ତି ଅସ୍ମିନ୍ ମଥୁରା ନଗରେ। କେବଳଂ ଆଦିଶ୍ୟତୁ ମହାରାଜ, ଆଦେଶଂ ପ୍ରାପ୍ୟ ଅସ୍ମିନ୍ କ୍ଷଣେ ଗମିଷ୍ୟାମି କୃଷ୍ଣ ବଳରାମୟୋଃ ସମ୍ମୁଖେ। ଏଇଟା ହେଲା ଆମର ରଙ୍ଗମହଲ ଜାଗାଟା, ଯେନ୍ଟା କି କଂସ ମହାରାଜ ଆସବେ, ଇନୁ ତାଙ୍କର ମାନେ ସବୁ ଦେଖବେ, ନୃତ୍ୟଟା ସବୁ ଦେଖବେ ବୋଲିକିରି ଇନକୁ ଅଣାଯାଇଛି ତାଙ୍କୁ। ଆଉ ଇନୁ ବି ବହୁତ ବଢ଼ିଆ ଲାଗଲା, ହେଥିଲାଗି ଟିକେ ଟିକେ ଭିଡ଼ିଓ ମାନେ ଆପଣମାନଙ୍କୁ ଦେଇଦେଇଛି। ଦେଖୁନ୍, ମୁଇଁ ଯେନ୍ ଯେନ୍କେ ଯାଇଛି ଆପଣମାନଙ୍କୁ। ମହାମନ୍ତ୍ରୀ। ମହାରାଜ। କାହିଁକି ଅଶୁଭ ଚକ୍ଷୁ ଦେବର ପୁରୁଷୀ? ମହାରାଜ। କି କାରଣଂ ମୋର ଲାଗଇ ଶିଥିଳ? ମହାରାଜ। ଜାଣି ପାରୁନାହିଁ ମହାମନ୍ତ୍ରୀ। ମହାରାଜ। କଣ ସତରେ ସମ୍ଭବ ହୋଇଯିବ ସେଇ ଦୈବବାଣୀ? ନା ମହାରାଜ, ନା। ଇନୁ ଦେଖୁନ୍, ନୃତ୍ୟ ହଉଥିଲା। ତାପରେ ଇନୁ କଂସ ମହାରାଜ ବସିଥିଲେ ଆଉ ତାଙ୍କର ମନୋରଞ୍ଜନ ପାଇଁ ନୃତ୍ୟ ବହୁତ କରାଯାଉଥିଲା। ଆଉ ତାପରେ ଇନୁ ଇଟା ହଉଛି ଆମର, ଇଟା କାଣା କି ମଥୁରା, ସରି, ଇଟା ହଉଛି ଆମର ରଙ୍ଗମହଲ, ଯେନ୍ଟା କି କଂସ ମହାରାଜ ଆସିକି ତାଙ୍କର ସବୁ ସମସ୍ତଙ୍କର ମାନେ ନୃତ୍ୟ ମାନେ ହଉଥିବ, ସେଟା ଦେଖିବେ ତାଙ୍କର ମାନେ। ଆଉ ଏଠି ବହୁତ ବଢ଼ିଆ ଲାଗଲା, କିନ୍ତୁ ମୁଇଁ ସବୁ ଯାକ ମାନେ କରି ନା ପାରି ଟିକେ ଟିକେ ଯାହା ଯାହା କଲି ତାକୁ ମୁଁ ରଖିଥିଲି। ଆପଣମାନଙ୍କୁ ଯଦି ମୋ ଭିଡ଼ିଓଟା ଭଲ ଲାଗବ, ବହୁତ ଦିନ ପରେ ଏଟା ଭିଡ଼ିଓଟା ଆଣୁଛି, ଦେଖୁନ୍, ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ ଲାଗବ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ମତେ ସପୋର୍ଟ ବହୁତ କରୁନ୍, କାଁ କରିକି ମତେ ୱାଚ୍ ଟାଇମ୍ ପୁରା କମ୍ପ୍ଲିଟ୍ ନୁହେଁ ହେବାର୍ ତେଲ୍ ଟିକେ କରୁନ୍। ଯେନ୍ତା ମତେ ସର୍ଟ ଭିଡ଼ିଓରେ କରୁଛନ୍, ହେନ୍ତା ଲଙ୍ଗ୍ ଭିଡ଼ିଓରେ ବି କରୁନ୍। ମୁଇଁ ଭାବୁଛେ ଏତକର୍ ଲଙ୍ଗ୍ ଭିଡ଼ିଓ ମାନେ ଦେମି ବୋଲିକିରି, ଚେଷ୍ଟା ବହୁତ କରୁଛେଁ ଆଉ ଦେମି ବୋଲିକିରି। ଆଉ ଦେଖୁନ୍, ଏଟା ବହୁତ ବଢ଼ିଆ ଲାଗଲା। ତାପରେ ଇନୁ ଆଡ଼କେ ଫେର୍ ମୁଇଁ ଭିଡ଼ିଓଟା ଦେଖେଇ ଦଉଛେ ଆପଣମାନଙ୍କୁ, ଦେଖ ଦେଖ। ଓଠରେ ହସ ନଥିଲେ ନଥାଉ, ଓଠରେ ଥାଉ ହସ, ଓଠରେ ଥାଉ ହସ। ତୋ ମୁହଁକୁ ଚାହିଁ ମୁଁ ପିଇଯିବି ଜୀବନର ଯେତେ ବିଷ। यदा यदा हि धर्मस्य ग्लानिर्भवति भारत, अभ्युत्थानमधर्मस्य तं साधूनां विनाशाय च दुष्कृताम्। धर्मसंस्थापना। କୁମୁଦ ଧାରୀ ଯେ, ସେହି ପ୍ରକାରେ ଦିଶୁଅଛି ଶୋଭନ। ପୁଣ ଗଳାରେ ମାଳା ଜାତି କୁସୁମ ଯେ, ସେହି ପ୍ରକାରେ ଦିଶୁଅଛି ଶୋଭନ। କିଅବା ମତ୍ତ ଗଜ କୁସୁମେ ବେଶ, କିଅବା ମତ୍ତ ଗଜ କୁସୁମେ ବେଶ, ସେହି ପ୍ରକାରେ ରାମ ଗୋବିନ୍ଦ ବେଶ ଯେ, ଦେଖିବା ନାହିଁ କାହିଁ ଏ ବିଚିତ୍ର। ଦେଖିଲେ କହିବ କେ କେତେ ବିଚିତ୍ର ରେ, ଦେଖିବା ନାହିଁ କାହିଁ ଏ ବିଚିତ୍ର। ସୁବେଶ କରି ମାଳି ମାଗିଲା ବର, ସୁବେଶ କରି ମାଳି ମାଗିଲା ବର। ଅସ୍ତୁ ହେ ବୋଇଲେ ପରଜବର ରେ, ସେଠାରୁ ବିଜେ କଲେ ସୋଦର। ବେଢ଼ିଛନ୍ତି ଚଉପାଶେ ଗୋପ କୁମର ରେ, ସେଠାରୁ ବିଜେ କଲେ ସୋଦର। ହେ ପ୍ରଭୁ, ତମ ଦର୍ଶନ ପାଇଁ ଏ ସୁଦାମା ଆଜି ଉଦ୍ଧାର ହେଲା ପ୍ରଭୁ। ହେ ଗୋବିନ୍ଦ, ହେ ଗୋବିନ୍ଦ, ହେ ଗୋବିନ୍ଦ। ତଥାସ୍ତୁ। ଧନ୍ୟବାଦ ବାବା, ତୁମର ମାଳି ଗ୍ରହଣ କଲି। ଏବେ ତୁମେ ଘରକୁ ଯାଅ, ଘରକୁ ଗଲେ ତୁମେ ଜାଣିପାରିବ ଯେ ମୁଁ କିଏ। ହେ ପ୍ରଭୁ, କଣ୍ଟା ଚକଟା, ଅଘା ବଗା ମରା ଅସୁର ଟେକା, ଗିରିବର ଟେକା, ତୁମେ ସେହି ପ୍ରଭୁ, ଉଦ୍ଧାର କର ପ୍ରଭୁ, ଉଦ୍ଧାର କର ପ୍ରଭୁ। ହଁ, ଭିଡ଼ିଓ କର। ଘରେ ଘରେ ବସି ପାମ୍ପଡ଼ି ଚୋର ନନ୍ଦ କୁମାର ହୋ। ହାତ ବଜାବ ନେ, ବଜାବ ନେ, ବଜାବ ନେ, ବଜାବ ନେ, ବଜାବ ନେ, ବଜାବ ନେ, ଇଆଡ଼େ ବାକି ଆସ, ବଜାବ ନେ, ବଜାବ ନେ। ବାକି ଲୋକ ଟିକେ, ବାକି ଲୋକ ଆସିବେ ଇଆଡ଼େ, ନା, ନା, ଆସିବେ, ଆସିବେ। ବଜାବ ନେ, ହଁ, ଚାଲ, ଠିକ୍ ଅଛି, ହଁ। ଚାଲ, ଚାଲ, ଚାଲ। ଆପଣ ଆସିବେ ଟିକେ। ହଁ, ନାଚିବେ, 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 ଅଶୋକ ଦାଦା। ବଜା, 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 ବଜା।